ପଚର। ନିହାତି। ମତେ କେଁ ବୋଲସନ୍ ପଚର। ରାଧାର ଆଖି ଗୁଟେ। ପଦ୍ମ ଆଖି ବୋଲିକରି ମତେ କହେସନ୍, ପଦ୍ମ ଆଖି। ଆଗୋ, ତମକୁ ପଦ୍ମ ଆଖି ବୋଲସନ୍? ସମସ୍ତେ। ଇ ଗାଁ ଲୋକ୍? ହଁ। 8 ବର୍ଷ ହେଲା ନା ପରେ ଖଟୁଛେ ଇ ଗାଁ ତି, ଇଟା ପଦ୍ମ ଆଖି ପରେ ଦେଖ। ଆଗୋ, ତମର ଗାଁ ଲୋକ୍ ଦେଖ, ଏ ଯେ ଟାଙ୍ଗରୁ ପଦର, ଏ ଯେ ପଦ୍ମ ଆଖି ଦିଶୁଛେ। ଆଗୋ, ବୁଆସେନ ମାନେ ଯେତେ ଖାଡ଼ା ଉଠିଛ। କେନ୍ଟା ବୁଆସେନ ମାନେ? ଏଟା ବୁଆସେନ ଲେଖେ ଲାଗୁଛେ ତମକୁ? ମା ସବୁ ଉନ୍ନା ମୁଡ଼ି ଦିଛନ୍ ଯେ। ଏ ମାଇ, ଆମର ଗାଁ ତେ ଖାଲି ମନୁଷ ପିଲା ଜହଲ। ସକାଲେ ଯିବ ପଦ୍ମ ଫୁଲ ତୋଲି ତମର ଗାଁର ପୋଖରୀ କି, ପୋଖରୀ ବୋଲେ ବନ୍ଧ। ଅଗରବତୀ ବୁଦା ଧରବ, ବାସି ବୁସା ଖାଇବ, ନିଶ ଦୃଷ୍ଟି ଭାଙ୍ଗି ହେବ। ସକାଲେ ନାଁ ଡାକଲାଟା। ଅଗରବତୀ ଧରବ, ସେନ୍ଦୁର ଧରବ, ଆରୁ କଟକ ପାନ୍ କେ ଯିବ, ପଦ୍ମ ଫୁଲ 4 ବଜେ ଫୁଟଲା ନ, ଡୁଣି ହେଇଥିବା ନ, କିଜରି ଫୁଟଲା। ଏ ଦେ, ଖବଲ। କାଣା ଖବଲ? ଆର୍ ପାନ୍ ଭିତର କେ ସମଲେ ହେନ୍ତା କଲେ କଲ ଚାଲବ। ପାନ୍ ତେ ମାରବ ଯେ ଖବଲ କରବା ନା। ଖବଲ, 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 ଖବଲ। ପାସ୍ କେ ଗଲ, ଅଗରବତୀ କେ ଜଲେଇ ଦବ, ଚାର ଦିଗ କେ ଜୁହାର କରବ, ଲାଲ ତୁର କେ ସୁତରା ବାର, ଖାସ୍ କେ କରବ। ପଦ୍ମ ଆଖି କେ ତାର। ଇସେ ଲାଗି ଯାଉଛେ ଭାଇ, ଭାଇ। ଯାହାର ଆଖି ଯଦି ଇଡ଼କି ଇଡ଼କି ଅଛେ, ଫୁଲି ଫସ୍କା ଯଦି ହେବା ବେଲେ ଫଟୋ ରୋଟୋ କରି ଫୁଟି ଯାସି। ଓ, ବେଲେ ମୋର ଆଖିଟା ଫୁଟି ଯିବା। ନାଇଁ ଗୋ, ତମକେ କୁହାଯାଇଛି। ନାଇଁ କୁହା। ଯାହାର ଆଖି ଯଦି ଛୋଟ ଛୋଟ ଥିଲେ ବାଇ ଚାନ୍ସ ଫୁଲି ଫୁସ୍କା ଦିଏସି କେ, ହେଟା ଫଟୋ ରୋଟେ କରି ଯାସି। ଆରେ ମୋର ଆଖି କେ ଦେଖ, ଲାଇଟ୍ କେ ବନ୍ଦ କର। ବନ୍ଦ କର ଲାଇଟ୍ କେ। ଲାଇଟ୍ ବାଲା ଆଖି। ମାସ କେ 1600, 1700 ଅଛେ ବିଲ୍। ଦେଖ, ଗୁଟେ ୱାର ତଲେ ପଡିଥିଲା। ଚାଲ, ଚାଲୁ କର। ହଁ। ଦେଖ, ମୋର ଆଖି ଦେଖ। ଦେଖ, ଆମର ଟାଙ୍ଗରୁ ମୁଡ଼ାର ସମସ୍ତେ ଦେଖ। ଦେଖ, ଟାଙ୍ଗରୁ ମୁଡ଼ି ଗାଁ ଲୋକ। ମୋର ଆଖି ଦେଖ। ନାଇଁ ଦେଖବାର, ଦେଖ। ମେ ପର ସରମ ସରକାରୀ ରାଜା ଖଡ଼ିଆର ଭରକା। ଏ, ଖବରଦାର, ତୁମକୁ ଭରକା ଭରକା ବୋଲବାଟା ନୁହେଁ, ଭରକା ବୋଲବାଟା ନୁହେଁ। ଆରେ ହରିୟାଣା ବୋଲି କରି ମୋର ହାତ ଗୋଡ଼ କେ। ଯେନ୍ତା କଥା ତମେ କହୁଛ, ହେଟା ତମେ ଭଲ କଥା ନାଇଁ କହବାର ମକର। ଯଦି ସେ ପିଲା ମତେ ଭଲ ପାଏସେ, ବେଲେ ସେ ପିଲାକେ ଗୁଟେ କଥା କହ, ନଥିବ ସୁରୁଜ, ନଥିବ ମହିଧର, ଶୁଖି ଯାଇଥିବ ସପ୍ତ ସାଗର, ଏହି ସମୟରେ ଆସିବେ ସେ ଚକ୍ରଧର। କହେ ତ କହୁଛ ଯେ ଚକ୍ର ଗୋଟେ ଧରବା, ସେ ଚକ୍ର ଆନବା ଠିକ୍ ହେ। ଯଦି ଘୁରାତେ ଘୁରାତେ ଚକ୍ର ଫିସଲି ଗଲେ ଡାଇରେକ୍ଟ କଟି ହଁ, କଟି ଯିବା, ବଡ଼ ଖଡ଼ ଖଡ଼ା। ଘରବାର ପୁରା କାଠି ଚିରା ଚିରି ଦବ। ଭାଇ ଖାଇ ବଢ଼ି ଚଢ଼ି କରି କଥା ହଉଛ ତମେ। ମୁଇଁ ବଢ଼ଉଛେ ବୁଆ। ଆଉ ଗୁଟେ କଥା କହବ ସେ ପିଲାକେ। ତମର ମାଇ ଘରେ ଚାରିଟା ଦିଗରେ 16ଟା ତାଲା ଦେଇଛନ୍। ଦି ଦିଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହସନ୍। 16ଟା ତାଲାକେ ଯଦି ପିଲା ଗୁଟେ ଚାବି ନ ଖୋଲବେ, ବୋଇଲେ ମୋର୍ ଘରକେ ପଶି ପାରବେ। ଇ କଥା ଯେ ଅତି ଶୀଘ୍ର ସେ ପିଲାକେ ଜଣାଅ। ଅଫିସ ନାଇଁ ଗୋ ପିଲା। କେନ୍ ଆଜ୍ଞା ବସନ୍? ଅତି ଶୀଘ୍ର ଜଣାଅ କହୁଛି। ହଁ, ସେ ପିଲାକେ କହ। ଜହରାੜ କେ ତ ଚୁସ୍ତେ ନାଇଁ, ଏକରେ ଜଲଦି। ଇମା ଇ ଦୂତିକା ବୋଇଲେ ଯାଉଛି ମୁହିଁ, ମୋ ବୋଲ ଶୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର, ଆରେ ଗଲା ବାଟେ ତତେ ମାରୁହା ପର ମାଗିଛି ରେ ବୁଢ଼ା ହୁନର। କିର ମଣ ହେଇଯିବା। ତମେ ତ ବୁଢ଼ୀ ହେଲ ନା, ହେ ଆଙ୍ଗ୍ଠି ଫୁଟବେ ତାହେଲେ। ହଁ। ଗୋଡ଼ଟା ଫୁଟାସ। ଆଗୋ ଇ ଦୂତୀ ପରବେଶ କୃଷ୍ଣ ପାଶର ଯେ। ଦେଖିଣ ଯଶୋଦା ସୁତ ଆଗୋ ପଚାରନ୍ତି ସହି ଗୋ, କି ବୋଇଲେ ରାଇ ସଜନୀ ଗୋ। ବୁଝାଇ କହ ବହନ। ବୋଇଲେ ଗୋ ସୁନା? ତୁମର ମାଇ ଘରକେ ଯାଇଥିଲି ଯେ ପିଲା ନିଷ୍ପତ୍ତି ନି ବୋଇଲେ। କାଁ ବୋଲି କହିଛନ୍? କେତେ ବୁଝେଇ ସୁଝେଇ, ଜୁହାର ବିହାର, କେତେ ମୁଡ଼ିଆ, କେତେ କଥା ମୁଇଁ କହିଛି। ତମର ମାଇ ଘର ବୋଇଲେ ଯେ, ହଁ, ହଁ। ମୁଇଁ ତ ଯାଇ ନାଇଁ ପାରେ, ତମର ସେ ବାବୁକେ କହିଦବ ଯେ ଆମର ଘରକେ ଆସବେ ବୋଇଲେ। ଆର୍ କାଁ ବୋଇଲେ? ଏ ଦୁଃଖୀର ଡାକ, ଏ କହଲା ସେଇ ମୁଖ, ଶୁଣିବ ଶ୍ରବଣ ଡେରି। ଏ ଦୁଃଖୀର ଡାକ, ଏ କହଲା ସେଇ ମୁଖ, ଶୁଣିବ ଶ୍ରବଣ ଡେରି। ଭାସି ଯାଉଅଛି ଏ ଭବ ସାଗରେ, ଭାସି ଯାଉଅଛି ଏ ଭବ ସାଗରେ, ନାବ ଦିଅ ଭାବ। ସାରା ଜଗତରେ ସଭିଏଁ କହନ୍ତି, ତୋ ପରି କେହି ନାହିଁ। ନା ଗୋ ନାନୀ। ମା, ମହାପୁରୁ ଆମ ଡାକେ ଶୁନଲେ କେଁ ବୋଲୁଛେଁ? ମାମୁଁ ଗୋ। ତୁମର ବୋଉ ଡାକେ ଶୁନଲେ ଗୋ? ବିଲକୁଲ ନାଇଁ। ନାଇଁ ଶୁନଲେ? ହଏ ବେଟା। ମାମୁଁ ଗୋ। ଓ। ଡାକଲେ ଶୁନବେ ବୋଲଛେ। ଏ ମା, ଏନ୍ତା ଡାକଲେ କେତେବେଲେ ନାଇଁ ଶୁନ। ତମର ମନ ଥିବା ପାଖେ, ତମେ ମୁଡ଼ିଆ ମାରୁଥିବ ଲାଖେ ଯେ ଶୁନବେ। ଶୁନବେ ବୋଲଛେ। ମନ୍ଦିରକେ ଆଇଛ ପୁତା, ଏକ ମନ ଏକ ଧ୍ୟାନ କେତେବେଲେ ନାଇଁ ଶୁନ। ନା, ନା, ବୋହୁ। ଏ ମହାପୁରୁ ତୁମ ଡାକେ ନାଇଁ ଶୁନଲେ। ସତ୍ କଥା। କହେଲ। ମା, ଏନ୍ତା ପୁତା ଡାକଲେ ମହାପୁରୁ ଆମ ଡାକେ କେତେବେଲେ ବି ନାଇଁ ଶୁନ। ନା ଗୋ ମାମୁଁ। ଭକ୍ତ ଅତି କଲବଲ ନାଇଁ ହେବା ଯାଏ ମହାପୁରୁ କେତେବେଲେ ବି ଭକ୍ତ ଡାକେ ନାଇଁ ଶୁନ। କହେଲ। ନା ଗୋ ନାନୀ। ମା, ବେଲା ଉଠିଲା ମହାପୁରୁକେ ଡାକି ଦେଖମା। କହେଲ। ଆମ ଡାକେ ମହାପୁରୁ ବାଧ୍ୟ ଶୁନବେ। ଅଲଗା। ନା ଗୋ ନାନୀ। ହେ ମୋର ମୟୂର ଚୁଲିଆ।